ଆଡଭର୍ଟାଇଜ କରିନେଲେ ଯେ କଟକ ଷ୍ଟୁଡିଓ ବୁକ୍ କରିନେଲେ, ଆଉ ରଙ୍ଗବତୀ ଉପରେ କମ୍ପିଟିସନ ହେବା, 20-20 ଟଙ୍କା ଏଣ୍ଟ୍ରି ଫି ହେ, ଆଉ ଚାଲ, ଯେନ୍ମାନେ ଯୋଗ ଦେବ ଆସ ବୋଇଲେ। ବିଭିନ୍ନ ସିଙ୍ଗର ମାନେ ଗଲେ, ମୁଇଁ ଗୁଟେ ଗୁଟେ କରି କହେମି। ପହଲା ଯାଇଛନ୍ କିଏ? କଟକ ଷ୍ଟୁଡିଓ ବୁକ୍ କରିନେଇଛନ୍, ଭିକାରୀ ବଲ ଯାଇଛନ୍ ଗାଏବାର୍ ଲାଗି ରଙ୍ଗବତୀ। ଟିକେ ଇକୋ ଦିଅ। ଏ ଗୀତଟା ଭାରି ବିଶ୍ୱ ପ୍ରସିଦ୍ଧ ଗୀତଟା, ମୁଁ ଟିକେ ଗାଇକି ଦେଖନ୍ତି। 20 ଟଙ୍କା ଦେଇଛୁ ଗା, 20 ଟଙ୍କା ଦେଲେ ଗାଇଲେ। ରଙ୍ଗବତୀ କେନ୍ତା ଗାଇଲେ ଯଦି ଭଲ୍ ଲାଗବା, ମୋର୍ ଫୋନ ନମ୍ବର ଦଉଛେ, 9938797856। ଆଜ୍ଞା, ଭଲ୍ ଲାଗଲା ଆଜ୍ଞା ବୋଲି ଫୋନ ଟେ କରବ। ଆଉ ଯଦି ଭଲ୍ ନା ଲାଗଲା, ଇନୁ ଯେନ୍ ପାଣିଗ୍ରାହୀ ଆଜ୍ଞା ନାଇଁ ଥିଲେ, ତାହାକୁ ସକାଲୁ ହୁଡ଼ବ ମନେ କରି। ବୋଇଲେ, ତେର ଭିକାରୀ ବଲ ମୂଲ ଗଲେ, ଏ ରଙ୍ଗବତୀ, ଏ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହଲୋ କଥା, ଲାଜେ ଲାଜେ, ଲାଜେ ଲାଜେ, ଲାଜେ ଲାଜେ ନେଇ ଯାଉଛି ମଥା, ନାଇଁ କର, ନାଇଁ କର ଥା, ରଙ୍ଗବତୀ, ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହଲୋ କଥା। ବା। ହେନ୍ତା ଗାଏସନ୍ ରଙ୍ଗବତୀ, ବିଶ୍ୱ ପ୍ରସିଦ୍ଧ ଗୀତ ବୋଲି କରି। ଲାଲ ଚାହା ଟିକେ ପିଇ ନିଅ ଆର୍ ପଲାଅ ବୋଇଲେ। ସେ ପଲେଇ ଗଲେ। ତେର କିଏ ଆଇଛନ୍? ବାଣୀକଣ୍ଠ ନିମେଇ ହରିଚନ୍ଦନ, ବୁଢ଼ା ଲୋକ, ଟେଣ୍ଟୁ ବାଡ଼ି ଧରିକିରି, ଗୀତଟା ଭାରି ବିଶ୍ୱ ପ୍ରସିଦ୍ଧ ଗୀତଟା, ମୁଁ ଟିକେ ଗାଇକି ଦେଖନ୍ତି। 20 ଟଙ୍କା ଏଣ୍ଟ୍ରି ଫି ଦେଇଛୁ। ଆର୍ ନିମେଇ ହରିଚନ୍ଦନ କେନ୍ତା କରବେ? ଆ କଲନ ଯାଏ ଗାଇ ପାରବେ। ଆଉ କାହା କାହାକୁ ସାଙ୍ଗେ ଆଣିଛ ବେଲ ଯା ବୋଲଛ? ତୁମେ ଏକଲା ଗ। ତାର ମୂଲ କଲେ। ରଙ୍ଗବତୀ, ରଙ୍ଗବତୀ ଯେ, ହସି ପଦେ କହ କଥା। ଲାଜେ ଲାଜେ ନାଇଁ ଯାଉଛେ ମଥା ଗୋ। ନାଇଁ କର, ନାଇଁ କର ଅଥା ରଙ୍ଗବତୀ ଯେ। ଏ ରଙ୍ଗବତୀ, ରଙ୍ଗବତୀ କନକଲତା ଲୋ, ହସି ହସି, ହସି ପଦେ କହନ କଥା। ଲାଜେ ଲାଜେ ନାଇଁ ଯାଉଛେ ମଥା, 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 ମଥା। ଲାଜେ ଲାଜେ ନାଇଁ ଯାଉଛେ ମଥା, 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 ମଥା। ରଙ୍ଗବତୀ, ରଙ୍ଗବତୀ କନକଲତା ଲୋ, ହସି ହସି, ହସି ପଦେ କହନ କଥା। ହେ ହୋ ଆଜ୍ଞା, ମୋର ଆରମ୍ଭ ନୂଆ କରିଥିଲ, କାହାକୁ ସାଙ୍ଗେ ନାଇଁ ଆନି, ଶେଷେ ବି ୟା। ସୁଠି ସରସର ଚାହା ଟିକେ ବନେଇ ନେଇଛୁ, ପିଇକିରି ଯା। ଫେର ବି ସେ ବି ଫେରାର ହେଇଗଲେ। ତେର କିଏ ଆଇଛନ୍? ଯେହେତୁ ବିଶ୍ୱ ପ୍ରସିଦ୍ଧ ବୋଲିକରି ଆମର ଓଡ଼ିଶା ବାହାରୁ ଆଇଛନ୍, ସୁଟ ଉଟ ପିନ୍ଧିକରି ଗୁଟେ କୁମାର ସାନୁ ବୋଲିକରି ଫିଲ୍ମ ସିଙ୍ଗର। साहब, भाई और बहनों को मेरा नमस्कार। ଆଜ୍ଞା, ବେହନୋ ନାଇଁ ଡାକି, ଆମେ ଖାଲି ଭାଇଓ ଡାକିଛୁ। ए, सॉरी, भाइयों, मेरे भाइयों को नमस्कार। मैं गाना गाना चाहता हूँ जो वर्ल्ड फेमस हुआ है, रंगावती, जो जितेंद्र हरिपाल जी की और कृष्णा पटेल जी की। ହଁ, ଏଣ୍ଟ୍ରି ଫି ଦେନେ 20 होगा। एंट्री फी कितना रुपया? 20 रुपया, 20 रुपया। मेरे पास चेंज नहीं है, 500 रुपया लीजिए। ହଁ, 500 ରଖିଥା, କେହି ଜାନଲେ 480 ଫିରାବୁ। ମୂଲ କଲେ ଫେର। ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା, ଲାଜେ ଲାଜେ ନାଇଁ ଯାଉଛେ ମଥା, ମଥା, ମଥା ଗୋ, ନାଇଁ କର, ନାଇଁ କର ଥା, ନାଇଁ କର, ନାଇଁ କର ଥା, ନାଇଁ କର, ନାଇଁ କର ଥା, ନାଇଁ କର, ନାଇଁ କର। ବାପେ ତେ ଠିକ୍ ଦେଖ ରେ। ରଙ୍ଗବତୀ ଥି ବିହା ହେସନ୍ ପରେ ରଙ୍ଗବତୀ ବଜା ପାର ବାଜିଲେ ବରାତ ଯାଏସନ୍ ନାଚି ନାଚି। ଇନୁ କାଣା ଗୁଟେ ତୋର ଗଜା କେ ଆଇ ମରିଗଲା। ତୁମର ଦ୍ୱାରା ନାଇଁ ବନେ, 480 ପାସରି ଯାଅ ପଲ। ସେ ଫେରାର ହେଇଗଲେ। ସେନକେ କେ ଯାଇଛନ୍? ଭଜନ ସମ୍ରାଟ ଅନୁପ ଜଲୋଟା ଯାଇଛନ୍, ହାରମୋନିୟମ ଫାରମୋନିୟମ ଧରିକରି। ଓ ହାରମୋନିୟମ ବାଲା ପହଲା କାଣା ହେସି, ପହଲା ଢୁକି ଗଲେ, ଓ ହାରମୋନିୟମ ଯେ ବଜଉଥିସି, ପହଲା 5 ମିନିଟର ଗନା ଯଦି ଏ, ଅଧା ଘଣ୍ଟା ଯାକ ପେଁ ପାଁ ଟେଁ ଟାଁ କରସନ୍। ସ୍କେଲ ଖୋଜସନ୍ କି ନି? ବୋଇଲେ ଇ ଉପରେ ଆଇଲେ କି ହାରମୋନିୟମ ବାହାର କରିନେଲେ, ର ଆଜ୍ଞା, ଟିକେ ର। କାଁ ହେଲା ଯେ? ଆମେ କବାଟ ମାନେ ଦେଇନେସୁ ଷ୍ଟୁଡିଓର, କୁକୁର ପଲେଇ ଆଇବେ ନେ ହେଲେ। ତାର କବାଟ ଦେଇନେଲେ, ହଁ, ଏଥର ମୂଲ କର। ଫେର ମୂଲ କଲେ। ଏ, ଗପ ଧପ, ଗପ ଧପ, ଗପ ଧପ। ଆଜ୍ଞା, ଗଧା ପୁଧା କରିଛ ଯେ ହେଟା ବି କହେବ ହୋ। କାଁ ସାବୁନ ମାଖିଛ ଯେ କହେବ। ଆଗକେ ଗୋ, ରଙ୍ଗବତୀ କମ୍ପିଟିସନ ହେ। और कृपया ध्यान दें, ये ताल है, खजूर नहीं है। हाँ। ଖଜୁର ହେ କି ତାଲ ହେ ଯେ ଆମକୁ ଚିହ୍ନା। ଆଗକେ ମୂଲ କର, ରଙ୍ଗବତୀ ହେ। ତେର ମୂଲ ମୂଲ କଲେ ସେ ରେ ସୁର ରା କରେ। ହେ ରଙ୍ଗବତୀ, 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 ହେ ରଙ୍ଗବତୀ। କେତେବେଳେ ଯାଇ ଥରେ ହାରମୋନିୟମର ପମ୍ପ ଦେଇ ନେଇଛ ନୁହେଁ ପିଅତେ। ଇ କରୁଥିବା ହେଟା। ତୁମର ଦ୍ୱାରା ବି ନାଇଁ ହୁଏ, ତୁମେ ଫେରାର ହେଇଯାଅ। ସେନକେ ପଲେଇ ଗଲେ, ସେ ସରିଗଲେ। ତାପରେ କେ ଯାଇଛନ୍? ଆଗୋ ସୋର କରୁନ୍, ସାରଙ୍ଗୀ ବାଲା ଗୁଟେ ବଜେଇ ବଜେଇ ଗାଁକେ ଯାନ୍, ସାରଙ୍ଗୀ ବାଲା ଗୁଟେ ପଲେଇ ଯାଇଛନ୍ ରଙ୍ଗବତୀ ଗାଇମି ବୋଲି। ମୂଲ କଲେ, 20 ଟଙ୍କା ଦେଇନେଲେ। ରଙ୍ଗବତୀ ଯେ କନକଲତା ଲାଚେ ଲାଚେ ଗୋ। ଚଉଲ ମୁଠେ ଦେଇ ରେ ବୁପରା, କେ ପଲାବା ହେଲେ। ସେ ବି ଫେରାର ହେଇଗଲେ। ତେହର କେ ଯାଇଛନ୍? କୀର୍ତ୍ତନ ଗାହକଟେ ପଲେଇ ଯାଇଛନ୍। ଆମର ଇଆଡ଼ର ନାଇଁ, ଇଆଡ଼ର ତ ସମ୍ବଲପୁର, ସବୁ ସମ୍ବଲପୁରୀ ଗାନା ବୋଲି ଉସତ ହଉଛନ୍, ଇଆଡ଼ର କମ୍ପିଟିସନ ଯିବେ କେ? ପୂର୍ବ ଓଡ଼ିଶା ବାଲେ ଗୁଟେ ଶଙ୍ଖପାଣି ବୋଲି ଗାଁଟେ ଅଛେ କଟକ ପାଖେ। ସେ ପଲେଇ ଯାଇଛନ୍ କୀର୍ତ୍ତନ। ଇହାଦେ ହେତ୍କି ବେଲକେ ମଇଲା କୀର୍ତ୍ତନ ନାଇଁ ଥାଇ, ସବୁ ସଫାଟା ଥାଇ। ବୋଇଲେ ମଇଲା କୀର୍ତ୍ତନ ନାଇଁ ଥାଇ, ଓ ହେତ୍କି ବେଲକେ କୀର୍ତ୍ତନ ଅଲଗା ହଉଥିଲା। ହେତ୍କି ବେଲକେ କୀର୍ତ୍ତନ ପରେ ପେଥେଟିକ ଯେ ଜହ କରି ପାରଲା, ତାହାକେ 20 ଟଙ୍କା, 10 ଟଙ୍କା ଜହ ମିଲେ, ଅଲ୍ପିନ ଥି ଖୁଚି ନିଅନ୍। ଓ ଇହାଦେ ତ ଯେ ଜହ ନଚେଇ ପାରଲା, ତାହାକେ ମିଲୁଛେ ପଇସା। ବୋଇଲେ ହେତ୍କି ବେଲକେ କୀର୍ତ୍ତନ ଗାହକଟେ ପଲେଇ ଯାଇଛନ୍, ସେ ବି ରଙ୍ଗବତୀ ଗାଇବେ। ବୋଲ ବୋଲ ଆମର ବିହାରୀ ଲାଲ କି, ରାଧା ରାଣୀ କି, ଠିକଡ଼ି ଠୁକଡ଼ା କି, ଗିନି ମୁର୍ଦୁଙ୍ଗ କି। ବା, 20 ଟଙ୍କା ଦେଇଛୁ ଯେ କେତେଟା ଯାଏ କରାବୁ ଗୋ? ଆଉ ଗୁଟେ ଅଛେ ଯାଏ ଅଛେ। ବୋଲେ ପେଟ୍ରୋମକ୍ସ ଲାଇଟ୍ କି। ଏଥର ଗା ହେଲା, ମୂଲ କଲେ ଫେର। ଅଖଣ୍ଡ ମଣ୍ଡଳାକାର ବ୍ୟାପ୍ତ ଜନ ଚରା। ଚର କିଏ ବୋଲବା? ଓ କାହା କାହା ସାଙ୍ଗେ ଆନିଛ? ଏକଲା ଗୋ। ଫେର ମୂଲ କଲେ, ପେଥେଟିକ କରି କରି ଗାଇଲେ ପରେ ଜହ ପଇସା ମିଲସି, ଲେହରେ ଲୁହରା କରି। ରଙ୍ଗବତୀ ହସି ପଦେ କନକ କଥା, ରଙ୍ଗବତୀ ଯେ ଲାଜେ ଲାଜେ ନାଇଁ ଯାଉଛେ ମଥା। ଲାଜେ, ଇଟା ଭାବୁଛୁ, ଗାଲା ମାନେ ଭାବୁଛନ୍, ମୁଇଁ ଗେଇ ସାରିଲା ଯେନ୍ 20 ଟଙ୍କିଟେ, 10 ଟଙ୍କିଟେ ମିଲବା। ଓ, କହ ନା ନ ବୋଲଛ। ଲାଜେ ଲାଜେ ନାଇଁ ଯାଉଛେ ମଥା ଗୋ। ଇ ସମିଆକେ 20 ଟଙ୍କିଟେ ସଥେ ମାନେ ଅଲ୍ପିନ ଥି ମାରି ନେଲେ ବେଲକି, ଇ ହରିବୋଲ ପାରବାର ଉପରେ, ବୋଲୁ ଆନନ୍ଦ ଦେଖବାର, ହରିବୋଲ ନା ବୋଲ, ତୁମେ, ତୁମର ଗୁଲଗୁଲା ଦେଖିକରି 20 ଟଙ୍କା ଦେଇ ନେଇଛୁ, ତୁମେ ପଲ। ସେ ବି ଫେରାର। ତେହର କେ ଇ ସବୁ ସରିଗଲେ ବେଲକେ, ଫରେନ୍ ନୁ ବି ଆଇଛନ୍, ଆମର ଦେଶର ସବୁ ସରିଗଲେନ, ଆମର ରାଜ୍ୟର ସବୁ ସରିଗଲେନ, ଫରେନ୍ ନୁ କିଏ ଆଇଛନ୍? ଫରେନ୍ ନୁ କିଏ ଆଇଛନ୍? ଚିହ୍ନି ନାଇଁ ପାର ବି, ମାଇକେଲ ଜ୍ୟାକସନ ବୋଲି ଗୁଟେ ସେଲିବ୍ରିଟିଟେ, ମାଇକେଲ ଜ୍ୟାକସନ ବୋଲି ବାଲ ଧରି ନେଇଛନ୍, ଚଷମା ପିନ୍ଧି ନେଇଛନ୍, କଲାଟା ଆଉ। କାଁ କାଣା କହୁଛେ ଯେ କି ଜାନି, ମାନେ ଦୁହେ ଗୁଲୁ ଗେଲ ହେଇଗଲେନ। ଏତେ ମାଇ ବେହନକୁ ନେ ଡାକି ବୋଲଛୁ, ଇଟା ଗୁଟେ ବେହନ ଗୁଟେ କେନ୍ତା ହେଲା ବୋଲଛୁ। ସେ ମଇଆ କିଏ ରାଏସର ନେ ପାଇବାରି ମାନେ। କଲା ଚଷମା ପିନ୍ଧିଛେ, ବାଲ ଧରି ନେଇଛେ କି। ବୋଲେ, ଇ ବେହନ ନୁହେ, ଭାଇ ହେ, ଚଲବା। ତାର ଚଲଲା, ସେ 20 ଟଙ୍କା ଦେଇ ନେଲେ। ଆଉ ତାର ମୂଲ କଲେ, ଆଉ ଫରେନ୍ ନୁ କାଣା ଆଏସି? ଗାନା ଯଦି ଏ, ଗାନା ନାଇଁ ହେଲେ ବି ଚଲବା, କିନ୍ତୁ ମ୍ୟୁଜିକ ବାଜବାର କଥା। କାହେଲେ ନାଚବେ କି ନି? ଦୁସରା ଦେଶର ଟାନ୍। ବୋଲେ, ଟୁଡୁଂ, ଟୁଡୁଂ, ଟୁଂ, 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 ଟିସ୍। ଟୁଡୁଂ, ଟୁଡୁଂ, ଟୁଂ, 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 ଟିସ୍, ଟିକ୍, ଟାକ୍, ଟୁଡୁ, ଟକ୍, ଟକ୍, ଟୁଡୁ, ଟାକ୍, ଟାକ୍, ଟୁଡୁ, ଟିସ୍, ଟିକ୍, ଟାକ୍, ଟୁଡୁ, ଟିସ୍, ଟିକ୍, ଟାକ୍, ଟୁଡୁ, ଟୁଂ, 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 ଟୁଡୁଡୁଂ, ଟୁଡୁଡୁଂ, ଟୁଂ, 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 ଟୁଡୁ, ଟୁଡୁଡୁଂ, ଟୁଂ, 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 ଟିସ୍, ଟିକ୍, ଟାକ୍, ଟୁଡୁ, ଟିସ୍, ଟିକ୍, ଟାକ୍, ଟୁଡୁ, ଟିସ୍, ଟିକ୍, ଟାକ୍, ଟୁଡୁ, ଏ ଡଙ୍ଗବତୀ, ଏ ଡଙ୍ଗବତୀ, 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 କନକଲତା, ଟା ଟା ଟା, ହାତୀ ହାତୀ, ଟା ଟା ଟା, ଲାଡେ ଲାଡେ, ଟା ଟା ଟା, ଲାଡେ ଲାଡେ, ଏ ଡଙ୍ଗବତୀ, ଡଙ୍ଗବତୀ, କନକଲତା, ଟା ଟା ଟା, ଲାଡେ ଲାଡେ, ଟା ଟା ଟା, ଲାଡେ ଲାଡେ, ଲାଡେ, ନାଇଁ ତ ଉଠେ ମତ, ଠା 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 ଠା। ବାପ ରେ, ଗାନା କେ ହୋ। Get out! ଫେର୍ ଫେରାର ହେଇଗଲେ। ତାର ଇନୁ କିଏ ବସିଥିଲେ? ଶେଷ କମ୍ପିଟିସନକେ ଆମର ଜିତେନ୍ଦ୍ର ହରିପାଲ ଜଜ୍ ହେଇକିରି ଯାଇଥିଲେ। ଆଉ ଏନ୍ତା କନେ ବସିଥିଲେ, ସେ ଉଠିଲେ ଆଉ କହିଲେ, ଆମର ସମ୍ବଲପୁରୀ ଭାଷା, ଆମର ମାତୃ ଭାଷା, ହେତ୍କି ସୋଝ ଗୀତ ପ୍ରସିଦ୍ଧ ନୁହେଁ। ତୁମେ ଆରେ ଥର ଆଏବ, ମୁଇଁ ପଦେ ଗେଇ ନଉଛେଁ, ଶୁନିକରି ଯ, ଆରେ ଥର ଆଏବ ବୋଇଲେ। ଆଉ ପଦେ ଗେଇ ନେଲେ, ଆଉ ଶୁନେଇ ନେଲେ। ଏ ରଙ୍ଗବତୀ ରେ ରଙ୍ଗବତୀ, ଏ ରଙ୍ଗବତୀ ରେ ରଙ୍ଗବତୀ, ହଏ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହଲୋ କଥା। ସପନ ରଜା ସପନ, ସପନ ରଜା ସପନ, ରାନୀ ତାକେ ଖୁସାମଲେ ହେଲା ନ ଗୁଥା, ରଙ୍ଗବତୀ, ରଙ୍ଗବତୀ। ହେଲା, ଫେର୍ ଥରେ ଚାନ୍ସ ଦେଲେ ଫେର୍ ଆସମି, ଫେର୍ ଥରେ କହ, ବୋଲ ବୀର ବଜରଙ୍ଗ ବଲି କି।